हेलो फ्रेंड, तो आज गोटे सीझा रेसिपी तरकारी करुच्ची। बर्तमान देखु परिवा सब सीझा सरी ये बर्तमान पड़ी बैगण अमृतभंडा सारू टमाटो आलू ये बर्तमान सीझा सरी तापर बर्तमान ताकू छुंक दिया जीवो। देखो ये नुआ परिवा रेसिपी गोटे बनाऊँ सीझा। देखो बर्तमान कड़े बर्तमान छुंक दिया जीवो। तेल पड़ला बर्तमान देखो फुटण बर्तमान पकईली। सुखिला लंका रसुण और प्याज बर्तमान भाजी दवा तेल भजा कर लाल पड़गले पिज तापर परिवा को पकेवा छुंक दवा लाल हो गले छुंक दिया जीवो। लाल हो आसला
ଦେଖନ୍ତୁ ପୁରା ଲାଲ ପଡ଼ିଗଲା। ଦେଖନ୍ତୁ ସବୁ ପରିବା ସିଝା ହେଇକି ରଖା ହେଇଥିଲା। ବର୍ତ୍ତମାନ ପରିବାକୁ ପିଆଜ ଭଜା ହେଇଥିଲା ସେ ଛୁଙ୍କ ଦେଇଦେବା। ବର୍ତ୍ତମାନ ମିଶାଇ ଦେବା। ଘାଣ୍ଟି ମିଶାଇ ଦେବା, ଘାଣ୍ଟି ଦେବା ସବୁବେଳେ ଭଲ ଭାବରେ। ଦେଖନ୍ତୁ ବଡ଼ି ଭଜା ହେଇକି ରଖା ହେଇଛି। ବଡ଼ିକି ତା ପରିବା ସାଙ୍ଗରେ ତାକୁ ଭାଙ୍ଗିକି ପକାଇ ଦିଆଯିବ। ତାପରେ ଦେଖନ୍ତୁ ଜିରା ଗୁଣ୍ଡ, ଜିରା ଲଙ୍କା ଭାଜିକି ଗୁଣ୍ଡ କରିଦିଆ ହେଇଛି। ଜିରା ଲଙ୍କା ଗୁଣ୍ଡ ବି ପକାଯିବ, ମାନେ ଭଲ ଟେଷ୍ଟ ଆସିବ ବୋଲି। ଦେଖନ୍ତୁ ବଡ଼ି ଭାଙ୍ଗିକି ପକାଇଦେଲି। ବଡ଼ି ପଡ଼ିଲା ପରେ ତାର ଟେଷ୍ଟଟା ଅଲଗା ଆସିବ ବୋଲି ବଡ଼ି ଦିଆଗଲା। ବର୍ତ୍ତମାନ ଟିକେ ବଡ଼ି ପରିବା ଦ୍ୱାରା ସବୁଆଡ଼େ ମିଶାଇ ଦେବା। ଫୁଟିଲା ପରେ ଜିରା ଗୁଣ୍ଡ ଦେଇକି ତାକୁ ଆମେ ଢାଙ୍କି ଦେବା।